መርሐባ ብኩም ሓይሳም ወሓይሳት መተቅብለት በርናምጅ ቴራብ። በርናምጅኩም በርናምጅ ቴራብ ዮም ሐዲስ ጋሻይ ነጻብጣ ማጽኩም ሀላ። ዲብ ወሬሕ ማርስ ዲብ እምባቶቱ ምን ዮም 1 እስክ ዮም 3 ወዐላ ሽዕር ወሕላይ ትግራይት ጋብእ ዐላ። እታ ለሐልፋ አወለይት ምዕል በህለቱ ዲብ ዮም 1 እስታዝ መሐመድ ስዒድ ዑስማን ኬትባይ ወባሒስ ዲብ እላ እንዳ አምጸአና ትሁጉያም ዐልና። ካልኣይ ክፋል እግል ንቀድም እግልኩም ክምሰልቱመ ህዬ ቆል አትያም ዐልና። ላኪን እብ ለትፈናተ አስባብ እግል ልግባእ ኢቀድራ። ዮም ለፍገሪት ናይላ መሕበር ጎማት ኮት ትመሰል ክምሰል ዐለት፣ ምን ነቲጀት ረከበት ምነን ወብዕድ ለልብል አስእለት ዲእለ ልውኩያም ለህለ። መርሐብ ብከ እስታዝ መሐመድ ስዒድ፣ ወክድካ ምኑ እንዴ ገሌ ሀብካና ዲብ ወክድ ረመዳን፣ ረመዳን ከሪም ግን ይበለከ ሰልፍ። አወል ሰልፍ ለወራት ኮሀ ዐለ። አምዕላይ ዲብ እንዴ ትበዱ፣ ከም መጃምዕ እንዴ ትካፈላቱ ለወራታት ገአ፣ ሚ ወሚ ቱ ለዲቡ ተሐደገ፣ እግለን እንዴ ተንከፍና፣ እትለ ፍገሪት ሐቆሀ ገኔቴ። አይወ፣ ለወራት ክምሰለ ዲብለ ሐልፋ ወክድ ለሀደግናሁ፣ መሕበር ጎማት ቱ፣ ወለ መሕበር ጎማት ዲብ ሕላይ ትግረይት። ሕላይ ትግረይት እምብል እንዴ ህሌና፣ ዲባማ ንቃሽ ብዝሕ ገብእ ዲበ ዐለ፣ ላኪን ሕና ሕላይ እምብሉ ህሌና አዜ ለሽዕር ለኢትከተበ፣ ለእብ አፍ ለልትበህል ለዐለ። ቀደም እለ እብ አፍ እንዴ ልትበህል ለጸንሐ፣ ወምን ታርፈ ዲብ ታርፈ እብ አፍ ለሐልፍ ለዐለ፣ እሊ ዲቡ እግል 10 ሰነት ለገብእ በሐስ እንዴ ገብአ፣ ከሕኔት እበ ለገብአ በሐስ ሌጠ ደዌ፣ አምራም ወሓይሳም ታሪክ ለልአምሮ ወለሕላይ ለልአምሮ፣ ምን ለትፈናተ አካናት እንዴ ጀምዐካ፣ ጋጽሐት እንዴ ትገሰል አዳም እግል ልግመ ዲቡ፣ ከላ ጭዊት ለህሌት እግል ለአርትዕ፣ ወጊጊት ለህሌት ከማን እግል ለአርትዕ፣ ወናቅሰ ለህሌት እግል ልወስክ፣ ወእት ኢገበየ ለህሌት የኒ እግል ለዐንቀስ እንዴ ትበህላቱ ለሀደፍ ለናይ ለዐላ። ወዮም ሐተ ዲብ አስመረ ፓላስ ትፈትሐ በህለቱ። ሐቆላ ለህይ ለእፍትታሕ ቱ ለአዳም ለሐድረ ዲቡ፣ ወረቀት ክም ቀደመት ወምስሉመ ሄኒ ናይ ፈን ሕላይ ወእሊ ዐለ። ሐቆሀ ላኪን ምን ሳዐት 2 ወሰር ለአዳም ዲብ መጃምዕ እንዴ ትካፈላቱ፣ እግላ ለዱሉይ ለዐላ ክታብ ናይ ሕላይ ትግረይት በለት ለኢትከተበ ሽዕር ዲቡ እግል ናቅሽ ለአንበተ። ዲብ እሊ ዲብ ሐሽምት ቱ ለአዳም ለትካፈላ። መሰለን፣ አወላይት መጅሙዐት ርኢነ ምን ገብእ፣ እላ መእተይ ዓም ናይለ ክታብ። ያኒ፣ ከፎቱ ዲበ እሊ ለተአቴከ፣ ዲበ ክታብ ለለአቴከ ለሕላይ እሊ ሕላይ ጠሎቅ። ሕላይ ጠሎቅ እምብል ህሌና፣ ያኒ፣ ፍንቱይ በዐል ለቡ እንዴ ኢገብእ ለመጅተማዕ ኩለ ለሐልዩ፣ ክምሰል ከረ ዲብ ህዳይ ለልትበህል፣ ዲብ ግንግር ለልትበህል፣ አትማሳይ ለልትበህል፣ ሶምያ ምን ገብእ፣ ሸሊል ምን ገብእ፣ ምርግዲ ምን ገብእ፣ ወምስሉመ ሄኔ ፍንቱያም መጎልየት፣ እሙራም መጎልየት ለልትበህል፣ ከረ ወድ አሚር ወከረ ዐባ ዐብደላ ወብዕዳም ለብዲቦም፣ እሊ እሉ እንዴ ለጸብጠት ዲቡ ለትናቅሽ ዐለት። ተ ለሐቴ በህለቱ ወለ መጅሙዐት ናይ ክልኤ ሄኒ ዲብ ትልተል ናይ ማርያ። ትልተል ማርያ ክልኢቱ ማርያ ወምስሉ ሄኒ አወል ለገብእ ለሀለ መእተይ፣ ለመእተይ ለሄ ናይ ሕላይ ቱ፣ ላኪን መእተይ ናይለ ክታብ ዓመተን ሚ ክምሰልቱ፣ ሕላይ ሚ ቱ፣ ከም ልትከፈል፣ ዐሸም ወመባግስ ከፎ ክምሰል መጣ፣ ለአብሓስ ኮት በጋሳ ለትከስስ፣ እሉ እንደ ጸብጠት ሄኒ፣ እለ መጅሙዐት ህለ ዲበ ትልትል ናይ ማርያ ናይ ክልኤ ማርያ ዲቡ ልትበህል ለዐለ መደት ቀዳሚት ወስክ ወክድ ዲቡ ናቃሸት በህለቱ። ወለ ሳልሳይት መጅሙዐት ሄኒ፣ ዲብ ሕላይ ቅብለት ሳሕል ወሀበሮ። ቅብለት ሳሕል እምብል እንደ ህሌና ምን ዐሾርም ኬን ጋጽካ ስክ ሕዱድ ለትገይስ እቡ እብረ ወሪቱ ወሀበሮመ ሄኒ ምስሉ እግልሚ እሊ ምስል ዲብ ሕድ በልሶ ሰበት ዐለው ወዲብ ሕድ ሕላዮም ምስል ሸብህ ወለሔለ ዲብ ሕድ ገይሶ ሰበት ዐለው ወለን ክልኤ ክም ክልኤ መጅሙዐት ላኪን ሐተ መጅሙዐት እንደ ገብአት በለቱ። ሐቆሀ ለዐለት መጅሙዐት ለራብዓይት መጅሙዐት ሄኒ ናይ ትልተል ስሐ ወሰምሀር ለልብል ምን እሊ መሻብብ በሐር ለገንሕ እብሊ አስክ ሰምሀሩ አስክ ረብሮብያ ለሀላ ዲቡ ሽዕቡ፣ ግንዳዕሁ፣ ባጽዑ፣ ዙላ፣ ወእብሊ ጋድም ሐሊቡ ወዱኢሎሁ ወስክ አፍዐበቱ፣ ወእብሊ አስክ ግዝግዛታት ወገብገቡ ለገይስ አስክ በሐር ለገንሕ ዲቡ ናቀሸት በህለቱ። ወምና ብዕደት መጅሙዐት ሄኒ ዲብ ናይ ማንሳዕ ወቤት-ጁክ። ክልኤ ለግዋሬ ሕድ ለህለያ፣ ባክ ሕድ ለህለው። ጠብዓን ማንሳዕ ምሰል ሽዕብመ ወምሰል ሰምሀርመ መጻባጥ በ፣ ላኪን እበ ረከብናሁ ዲቡ ሄኒ እላ ክልኢተን ለናይ ቤት-ጁክ ወለናይ ማንሳዕ ምስል ወዲበ ናቀሸው በህለት ቱ። ወሐቆሀ ለዐለት ሄኒ ብዕደት መጅሙዐት ህዬ ናይ ጋሽ ባርከ። ዲብ ትልተል ወምስል ትልተል ሄኒ ክምቦብ፣ ለክምቦብ ለልትበህል እንደ ነስአት ክልኤ ምዕራፍ እንደ ጻብጣት ዲብ ናቀሸት በህለት ቱ። ትል እንደ ናቀሸው ብዙሕ ቱ ለትሀደጋ ክእነ ለመካፍል ክእነ ዐለ። መሻረከት ወፍገሪቱ ኮ ትርእየ አስታዝ፣ እንተ ዲብ እለን ክልኤ ሳምን ገሌ ምነ ጽባጥ ቀረእካሁ ገብእ፣ ለጽባጥ ምን ያመረ ብዙሕ ገብእ ለትቀደመ አራእ፣ እተ መሻረከቱ ወለ ፍገሪቱ ከፎ እግል ልትቀየም ቀድር ለበዐለ እለ። ወላሂ ለፍገሪቱ፣ ያኒ ለሸዐብ እሊ አው ለአዳም ለማጽእ ለዐላ እብ ነውዕየቱ ምን ገብእ ወእበ መቅደረቱ እንደ ተሐራ ሰበት መጽአ፣ ፍገሪት ሰኔት ክምሰል ትትረከብ ምኑ ሰእየት ዐለት እግልነ። ሰእየት ዐባይ። ላኪን ለረከብናሀ ፍገሪት ሄኒ ምነ ሰእየትነ ወለዐል ዐለ። ምነ ሰእየት ለሕነ ወዴናሀ ምነ ወለዐል። ምነ ወለዐል እንደ እምብል አወል ለመጃምዕ ለትካፈላ፣ ያኒ አነ ክም እኒ ዲሲፕሊን ርኢ አነ። አደብ፣ ዲሲፕሊን። ያ ሰላም። ያኒ ለበርናምጅ ሐቆ ተሀያባ፣ ኦሮ ነፈር እተ አካን ሐቆ ትጋሳ እንተ ሰመረ መሰለከ ዲበ አካነት። ያኒ እግል ሽን ለቀንጽ አለቡ፣ እግል ወለፍ ለቀንጽ አለቡ፣ እግል ተለፎን ለቀንጽ አለቡ። ያኒ ምህመት እንደ ሀበው ለሸቁል ምህመት ዐባይ እንደ ሀበው እሊ መጃምዕ እሊ፣ እበ ለዐለው ቄርአት ለበህለት ለቆርኦ ለዐለው አንፋር ዐለው እግሎም፣ ኖሶም በዐል መንበር ሐረው ወካትብ እንደ ሐረው ለሸቁል ቆርኦ ዐለው። ለምዕራፋት ልትቀረእ ዐለ። እንደ ልትቀረእ ሄኒ ሚ ቱ፣ ያኒ ሰጥር እብ ሰጥር፣ አው ላይን ባይ ላይን ቱ ለርአው። ሸጠር እብ ሸጠር። እብ ሸጠር እብ ሸጠር ረአው። ወዲቡ ያኒ እግል ክል አካን ለትገብእ ክላ እንደ ለሐንጽጾ ዲባ፣ እላ ክእና ኢኮ ክእናተ እት ልብሎ። ወሰሮም ገሌ ሄኒ መዕነ እንደ ሰጁላ፣ ለትወጅብ ሄኒ እንደ ሰጁላ። ወምስል እሊ ዲብ ፓወርፖይንት እንደ አዳለው እግል ትግበእ ለባ ኩላ፣ ክምሰል እሊ መዓጻም አው ክምሰል እሊ ዋፋ ዲብ ሸቁል አነ ርኢአነ። ለፍገሪት ለናዩ መረ ቤንያይት ሰኔት፣ እግልየ ዛቱ ድራሰት እግል ተብሐስ ለነ እግል ክልነ ድራሰት ዐባይ ለረከብነ ምና ወለተትዐጅብ ፍገሪት ተ ለዐለት። አንሶም ምን ገብእ አንስ ምን ገብእ፣ ሰብ ምን ገብእ፣ ሸባብ ምን ገብእ፣ ኩሉ ዮም ርኤከ ምን ገብእ፣ የምክን ለሸባብ ሽውያ ሚ ለልብል ለዐለ የምክን ለትሐረክ ገብእ፣ ገሌ ለለአመሽሽ ለህለ ገብእ ዐለት። አነ ክምሰሉ እለ ዐለየ። ወካልእ መምክን ምን እዕላም ለመጽኦ ዐለው ብዝሓም ሰሐፊን ዐለው፣ ምን ውዛረት ተዕሊም ለመጽኦ መደረሲን ዐለው፣ ምን አካናት ብዕዳም። ምስለ ሸቅሎም፣ ያኒ፣ ምስለ ሸቅሎም ዶል እግልነ እግል ለሀቦ ገሌ ወክድ፣ ወለሰሩ ወክድ እግለ ሸቅሎም እግል ለሆቡ ገብእ ለልብል ቱ ለተቅይም ለዐለ እግልዬ አነ። ላኪን መዓርፍ ለሸቅሎም ምን ከሰአውቱ ኢደሌኒ፣ ምን ድምኖም እንተ ወሮት ምነ ዲብ ሐቴ መጅሙዐ ለዐልከ። ምን መጽእ አስክ ለአነብት ለበርናምጅ ምነ አካን ኢቃናትካን መሰለን። ብዕዳም ለክምሰልሀ ፈናኔን ዐለው፣ ክሊባት ለቦም፣ ብዕድ ለሸቅል ለሻቆ፣ ለሸቅል እንደ አድመው ምኑ ኩሉ ለሸቅሎም፣ ያኒ ዲቡ ምህመት ዐባይ ሀበው፣ ወእለ ለተአትናይት ወለሸዐብ አክለ ሸዐብ ሕሹም ክምሰልቱ፣ አክለ እግለ ለተሀበዩ ሸቅል፣ ያኒ ቂመት ክምሰል ለህይብ፣ ያኒ እግለ እግል መፈወድየት ዓዳት ወርያደት ለሀበዩ፣ ያኒ ለሀባየ ቂመት ወሕሽመት ወእግል ትግራይት እብ ዓመት ለሀባያ እሊ ለልትሐመድ ቱ፣ ወለፍገሪት፣ ብዙሕ ፍገሪት ሃይባም ለሀለው፣ ያኒ ብዙሕ ቱ ለአራእ ለህዩብ ለሀላ፣ ለአራእ ሄኒ ሐቴ ክቲበት ወጅባ። ያኒ ገሌ ተርፍ ለህለ ቀድር፣ ገሌ ለአተ ለህለ ቀድር ሐሰብ ዲባ ምዕራፋት ለሀላ፣ ወሰር ገሌ መምከን በሐስ ለኢገብአቱ መስሎም፣ ላኪን በሐስ ለገብአቱ ቱ። አዜ እሊ ዲቡ፣ ዲብ እንቡተት ናይለ ሸቁል ህሌነ፣ እስክ እለ ዲብ ሰምዓት ናዩ ዐነመ ክምሰል ዐለ ክእነ ዐለ ለሸቁል። ለለተሐዘ ዐለ ሀደፍ፣ እግለ መጃሜዕ ለፍገሪቱ ለለተሐዘ ዐለ ሀደፍ ባጽሐ እብ አማን በህለት ሚ ቱ፣ ሐቴ ተሐምድ ህሌከ እሊ፣ ለለአትሐዘ ሀደፍካ እግል ትብጸሕ ሄኒ፣ ኢቱን ዐልካ እንተ ርኤታን፣ ለለአትሐዘ ሀደፍ ምን እሊ፣ እንክር መፈወድየት ምን ገብእ ክም ተጅርበት፣ እብ እንክር እስታዝ አሕመድ ስዒድ ምን ገብእ እግል በሐስ ዓበዮት፣ ለለአትሐዘ ሀደፍ ባጽሐ ምኑ ኒበል እንቀድር። ለሀደፍ ምን 100 ምን 100 ወምኑ ወለዐል ቱ ለትባጽሐ። ለአኑ ለመፈወድየት ሚ ተ ለብ ክምሰሉ ወዴት፣ ያኒ ለበሐስ ጋብአላ ውል ዓዳት ቱ። እተ ዓዳት ሄኒ በህል ነባሪቱ እብ አፍ ለልትበህልቱ። ወእብ አፍ ሄኒ ምን ታርፌት ታርፌ እንደ ለተዓደ ለጸንሓቱ። እሊ ሄኒ ዎሮት ነፈር በሐስ እንደ ወደ ዲቡ እብ ዎሮት ነፈር ለተምም ኢኮኒ። ያኒ መጅሙዐት ወብዝሓም አምራም እንደ ትፈረረው ቶም እግል ሊደው ለወጅቦም። ላኪን፣ ያኒ አዳም ሐሰብ ዐደድ ለህሌት እግሉ ቀድረት ወዐደድ ለህሌት እግሉ ሒለት ናይ አዳም ወምስል ለሀለ ቴለል ተ ለገብእ። ለመፈወድየት አዜ እሊ ለጋብል ሀለ በሐስ ለገቢል እንዴ ሐድራ ሓይሳም ወአምራም ናይለ ገቢል ጋድሐት እንደ ትገሰው እንደ ገመው ዲቡ ለሸርሐት ለህሌት እግል ልረሽዶ ወጊጊት ለህሌት እግል ለአርትዖ ወናቅሰት ለህሌት እግል ለአትምሞ ወስደ ለሓልፈት ለህሌት ሄኒ እግል ለአንቀሶ እንደ ትበ ሰበት በገሰት ለመፈወድየት ወክም ተጅሪበ ነስኦቱ። ላኪን እሊ ናይ መፈወድየት ቱ ሰልፍ እግል ኒበል ኢንቀድርኒ። ቀደም እላ ዲብ፣ ያኒ፣ ትግራይት ዕግል ዲብ አክባር፣ ዲብ ወሳይል እዕላም። ዲብ ዒማታት አክባር እበ ትብል፣ ቀደም እላ፣ ያኒ፣ ዲብ 2007 ቱ ወላ ከአልፍ 2007 አክራ። አክራቱ መስለኒ፣ ውዛረት እዕላም ክእነ መስል እንደ ወዴት ጀህ ለልብል ክታብ እሉ እዱሊት ዐለት። እላ አውለይ ተጅሪበት ወዐውተ ለትረከበት ምናታ። ሐቆሃ እብ መሳዴ ናይ ጀብሀት ሸዕብየት ወውዛረት እዕላም ሄኒ፣ ያኒ ፈን ዕጉል። ፈን ስርጉል ገቢል ዕጉል። ፈን ስርጉል ገቢል ዕጉል ትብል ናይ ፈን ናይ ኩሉ መጃል ናይ ፈን ለትከስስ ሄኒ ጋብአት ዐለት እላመ። እላም ዲብ 2008 በህለቱ። እለ ገብአት ወብዙሕ ተጅሪበት ሰኔት ረከበት ምነ፣ መዕናሃ ዲብ እንሰርቱ፣ ዲብ ፎርቶ ለገብአት ለወክድ ለህይ። ክእሊ ተጃርብ እሊ ዐለ። እሊ ተጃርብ እሊ እንደ ዐለ፣ ምኑ እንደ ትበገስነ ሓጀት፣ ያኒ ቀደምከ ለዐለት እግል ትዘከር ወጅባ። ምኑ እንደ ትበገስነ ለዐውተ ለሀ እግል ትደገም ቀድር ለልብል ቱ፣ ላኪን ለዘመን ለዶል ለህይ ለዐለ ዮም ለሀላ በንበኖቱ ዲብ መዋሰላት ምን ገብእ ለአዳም ኖሱ ዕቢነ ሀላ ለዶል ለዐለው ሓይሶታትና ወውጅሃምና እማት ልግበእ ወአበው ዮም አብዝሖም ይህለውኒ። ቤት አማኖም አተው ወሰሮም ገሌ ሄኒ ያኒ ዲብ ዐራት ህለው። ለአዳም ክመ አዳም ለህይ ለኑዕየት ኢልግበእመ እንዲኢኮን እሊ ለጸንሐ መብዝሖም ሸባብ ቶም ለዐለው፣ ዐባይመ ዐለው ግነ፣ ላኪን ለሸባብ ለመጠው ያኒ እንደ ሐፍዘው፣ እንደ ደርሰው፣ እንደ ተአየሰው ለመጠው ቶም፣ ለመባጽሕ ለኢቱን ለዐላ እለን ለንቤለካተን ወእለን ገብአየ። አዜማ እለን ሰበት ገብአያ ምእት ምን ምእት ቱ ለክታብ ለፈግር በህለት ኢኮን፣ እሊ በህል ነባሪ ቱ። ናቅሰት እግል ተህሌ ላዝም ቱ። ሽንኪት እግል ተህሌማ ጠንሕ። ላኪን ምን ወድ እንተ? አደም አንበት ወዴ። ሐቆሁ ትቀይሙ። ለተሳሕ ዲባ ዶል ለመጥበዓት ሀላ ኢኮኒ፣ ካልኣይት ሳልሳይት ወዴ። ወደ ብል ለትበሀለ ሕና እንደ ሰይሐና ወእንደ እስኔና እንደ አርተዐና እበ ተትቀደረናታ እግል መጥበዐት እግል ልትጣበዕ ዱሉይ እንደ ዲበ ሕኩመት እግል ልትቀደም ቱ። ሐቆ ለሸቁል፣ ሸቁል ናይላ መፈወድየት አው ምስለ መፈወድየት ለከስሰን ጀሃት ህለያ። ምስለ መፈወድየት እግሉ እንደ ዳላ ልትሀየብ ምኑ አስክ ጠብዐት ቱ ለሄራርነ በህለት ቱ። ከናይ አማን ስርጉል ዐላ መፈወድየት ተሐበነት፣ ገቢል ትግረ ተሐበነ እቡ፣ ሕነ ኖስነ ለከደምነ ተሐበነ። ከእብሊ እብ ስሜት ናይላ መፈወድየት ምን ገብእ ወእብ ስሜቼ ምን ገብእ እግል ኩሎም ዲብ እላ ወርሸት ለሻረከው ሓይሳም ወሓይሳት ዕጉላ ወላባም አበውነ ወእማትና ወሐውነ ወሐዋትና፣ ያኒ ዕስ ለአለበ ሐምዴ፣ ዕስ ለአለበ እግል ትትከየል ለኢትቀድር ሐምዴ እግል ሐምዶም እፈቴ። ዲብ ገሌ ላኪን፣ እግል ኢበል ቀድር፣ አዳም ዶል ሐቴ አፍካሩ ለሐቤዕ። ክም ሸክ እንተ ርኤካሁ ለንቃሽ ዲብ ኩለን መጃሜዕ ገይስ ዐልካ። ክምስሉ ለለርኤ ዐላ ዲቡ፣ ማለት፣ ምን ገብአ ለመሰከ፣ በዳል ሐምዴ መን ገብእ፣ አትዐገቦትመ እግል ለለብድ ኢኮን። አፍካርካ ዲብ ክእኒ ምእተመራት አው ክእኒ ወዓላታት ዶል ወዴ፣ ለበዝሐ አዳም ረአይ ለህይብኒ። እንዴ ባርህ ገአ። ሙምክን ሐመድ ስዒድ ክእኒ እግል ኢሊበለኒ፣ አው ሄኒ እግል ሐመድ ስዒድ ለህይ እግል ኢደዩ፣ እብ አማን እግል ለረሽድ ወእግለ ፍክር ለለዓቤ አትዐጋብ ልብ ዲቡ ወራት ህዬ ለትቀደም ዐለ ምነ መጃምዕ። አዳም ጠብዓን ሐቴ ኢኮን። ጠቢዐት ናይ አዳም ክመ ለተአምር ቱ። ገሌ ያኒ ተሐፍዝ ለበሀላ ጠቢዐቱ። ወገሌ ሄኒ ባሪህ ወለትርኤቱ ለልብል ሀለ። ገሌ ያኒ ፖዘቲቭ ለልርአ ሀለ። ወገሌ ለነጋቲቭ በህለት ስልቢ ለልርአ ሀለ፣ ወገሌ ኢጃቢ ለልርአ፣ እብ ጠቢዐቱ ሄኒ ነቃሰት ለለቀጥ አዳም ሀለ። ወኩሉ እንደ ገንሐ ሄኒ ለኢጃብየት ወለሰልብየት አው ለሆታይ ወኢፋሎታይ ለልርኤመ አዳም ሀለ። እሊ ሺ ጠቢዒ ቱ። ሕና ዝያደት ለሐዜና ለናቅሰት ህሌት እግል ትትመም እግልና። ወላ ፋንጎሕ ፈጅር ሕኔት እንደ ገቢል ከራ፣ ለዐገብ በዴሕ፣ ለዐገብ እግል አንቀሶት፣ ወላ ነዋቅስ እግል አንቀሶት፣ ለሕመቅ እግል አንቀሶት እዴ ርሹድ ለገብአ ሸቁል እግል ሂበት ቱ። ከዲብ እሊ ለአነ ለአዳም ዝርኢ ለበዝሐ ለትትቀደሩ ልብል ዐለ። ላኪን ለትም ለልብል፣ ያኒ ክልኤ ሰንዓት ክትባእ ቀድር። ሐቴ ለሸቁል ለጋብእ ለሀላ ዲቡ ቀደም እለ ብዙሕ አምር አው ናቀስ ምኑ እግል ለሀለ ቀድር። ሐቆ ናቀስ ሀለ፣ ያኒ አፍ ጅሙል ጭንጫይ ለእትዩ ክምሰል ለትትበህል፣ አና ብድሕ ዲብ እሊ አምር አለብዬ ከትም ኢበል ለልብል እብ በራአት እግል ለሀሌ ቀድር። ሰር ገሌ ክመ ትብለ ለህሌከ ዐገብኮ ምን ገብእመ ለዐገብዬ ሐርመ ዲብ መሕበር ከሬት ምን ገብእ፣ መስኢል ልትቃጠበቼ ወጅማዐቱ ልትቃጠቦ፣ ቴልየቱ ልትቃጠበቼ ወለመፈወድየት ወሕኩመት ልትቃጠበቼ፣ ከአና ሆትም ኢበል ለልብልመ ኢልትሐገል ገብእ። ሰር ገሌ ፍክሩ እግል ኢልሀብ፣ ፍክሩ ለጣምዕመ ማ ለህለ ቀድር ገብእ። አደ እንተ ሚት አዳም ጤሸት ከሬ እሉ። ጤሸት ከሬ እሉ ናብረት አዳሌ ወብላዕ ትብሉ። ላኪን ኖስከ እንደ መጣከ ኢትላውሽ እግሉኒ። ሕና ለጤሾ ከሬኩም። ለትሀየበተነ ጤሾ ከሬና። ወላ ሰብ እሎም ለኩሉ ምን ኩሉ ልቦም እንደ ትበገሰው ከኩሉ ናቅድ ልግባእ፣ ለዐገብ ትግባእ፣ ወላ እግል ተርታዕ ለበ ለወደው እግልና ሰኒ ወደው እምብል ከነሐምዶም። ትም ለቤለው ከረአይ ለይሀበውማ ነሐምዶም። ለእኑ እግል ምን ሐመዶም? እተ አካን ረይም እንደ ሄረረው ለመሻረከቶም ወላ ገንሐቶም ወእንተ ሚቱ መስለከ? አስኩት ሚተ? ዕላመት ረዳ። ሐኮ ትም ቤለ መራድዩ ሀለ በለቱ። ክቡቱ ለ። ክቡቱ ሀለ በለቱ። እላመ ህሌት ያኒ። ሐኮ ከበቱ፣ ሐኮ እተ አካን እንደ ሐድረ ምስልና። በስ ትም ቤለ ከ ጠብዓን ለናይለ ለልትከሐዶ ለዐለው ወለ ልትሃገው ለዐለው ለረአዮም እቡ ክቡት ህሌኮ ቤለ ምገብእ እሊመ ሕና ያኒ ሐሸሜና ወሰኔት ወደ እግልና። ሰበት እሊ ለህዩብና ለሀላ ካፊ ቱ። ብዙሕ ረአይ ቱ ለህዩብ ለሀላ እግሉ ከማን ወዴነ ምን ገብእ ፈዳብና። ከእብሊ ያኒ ለነቀድ ለህዩብና ሀላ ሄኒ ብዙሕ ነቀድ ህዩብ ሀላ። ወእሊ ሄኒ እግልነ ለበኔ ወእግልነ ለነፍዕ ቱ ለእኑ፣ ላኪን ነቀድ እብ ተሀያበ ኩሉ ትትከበቱ በህለት ኢኮን። ያኒ ሕና መሰለን አቡነ ሙሳ ወድ ምእት ወከም ሰነት ሀላ ዲብ እሊ፣ ዲብ ባጤዕ አቡነ ሙሳ ናይብ እግል ልትረከብ ህሌት እግሉ፣ እሉ እግል ትርከቦ ዐለት እግልኩም፣ ዲቡ እግል ቲጊሶ ዐለት እግልኩም፣ እለ ወእለ ለልብል ዐለ። አደ እሊ ረአይ እሊ መቅቡል ቱ። ሕነ ላኪን አቡነ ሙሳ ናይብ ዮም እንደ ኢገብእ በድሪ፣ ያኒ ፈአፍካር ዕቢነ መጣ አዴ። ዕቢነ መጣ። እብ ቅወቱ፣ እብ ሒለቶም እት እንቶም፣ እብ ቅወቶም እት እንቶም ብዙሕ እንደ ልትዘከሮ ሰበት ረከብና። አደ ክእነ ፍላን እግል ቲጊሶ ዐለትኩም ገት ምን ገብእ በዲር መምክን ርኩብ ቱ። መሰለን ዲብ ናይ ማርያ ርኤነ ምን ገብእ ፍላን ወፍላን እለ ይገብእቱ ወምሃይ ልትበል ዐለ። ሕነ ለበዝሐ ምኑ መምክን ምስል መርሑም ዑመር እብራሂም ወምስል አቡና እግል ልምጻእ ለዐለት እግሉ ሓይስና ወአቡና እድሪስ መሐመድ ዐሊ ድራዕ ምስሉ እንደ ገአነ ሐለፍናሁ። እለት ምን ገብእ ወእለ ኢትገብእ እላታ ወእለ ለእግልሚ ዝክርያት ናይ አቡና እድሪስ መሐመድ ዐሊ ድራዕ ዮም ክምስሉ ሀላመ ገቲበል ቀድርነ እስክ አዴ። ሙሽ ዲብ መጃል ናይ ሕላይ፣ አይ መጃል ናይ ታሪክ፣ ናይ ሰውረት ምን ገብእ፣ አስክ ውዛረት ተዕሊም፣ ያኒ ናይ አቶብያ ምዶልቱ መዲ አስማጥ መድረሰት ፈትሐት፣ ምን ወምን ዐለው ዲባ፣ ምን ቱ ለዳይሬክተር ለዐላ፣ ለመደርሲን ከም ቶም፣ ምን ለአደርሶ ዐለው፣ ዲብ ሀበሮ ምዶል ተአንበተት ለመድረሰት፣ ዲብ ናሮ ምዶል ተአንበተት ለመዳርስ ናይ ዲበ ምድር ናይላ ቀላቅል በህለቱ። ዲብ ዔለ በርዐድ ሰአልኩ ምን ገብእ ኦሮ ክባእ ከሆኑ፣ ምን ወወድ ምን ዐለው እተ ክርዩ እግል። ነሽ ዐጂብ መዕና ሀረከ። አይወ። ክነ ዝክርያት ለቦም አንፋር ምስሎም እንርእዩ ሰበት ዐና ለሰሩ ገሌ ለረአይ ለአዳም እንደ ሰምዐና እግል ነአትመጣውሩ ቱ። ወላኪን እሊ እንደ እብል ብዙሕ ሄኒ ምኔና ለሐልፋ ወምን እሎም ከማን እምብሎም ሌና ለሐልፋ ሓጃት እሎም፣ እሊ መጃምዕ እሊ እግል ለሳይሕ ቀድረ፣ እግል ለአርትዐና ቀድረ፣ ለኢሐሰብናሁ አፍካር አምጠው፣ እግል እተው ለወጅቦም አንፋር ሕና ለኢዐሬና እብ ለትፈናታ፣ መምክን አደግኒ እግል ነዐሬ ቦም ለእንቀድር ሔልየት አይወ። ወመተልትለት ወመገንግረት የወሌላ ለልብላ እማት እታ ክም ህለያ ሐበረውነ። ፍላን ወፍላን እት አካን ፍላን ሀላ። ቀሊል እብ ቀሊል እግል ልትረከብ ሕነ ለኢርኤናሁ እግሉ ሐበረውነ። ዲብ መባልስ ምን ገብእ፣ ዲብ ህግየ ምን ገብእ፣ ዲብ ስታንዳርዳይዜሽን ምን ገብእ፣ እግልሚ ብዝሓም መደረሲን ዐለው። ንዛም አጽበጦተ። ብዝሓም መደረሲን ዐለው። ወሎም መደረሲን መንሀጅ ለለአምሮ ቶም፣ ወሰሮም ዲብ እዕላም ለህለው ቶም፣ ክምሰል ከራከ መስል በዲር መደረሲን ለዐለው፣ ለክልኢቱ ለለአምሮ ህለው። እሎም አንፋር እሎም ሄኒ ሰሮም ደረሳናት ቶም፣ ዮም ለዐሌና ለህለው ቶም። አዜ እሎም ሄኒ ያኒ እባ ስታንዳርድ ምግል ኒደ ክምሰል ብነ። ከማን ካስ ዲበ መእተይ፣ መጅሙዐት ለዲበ ለመእተይ ለዐለ ከፎ በገሳ ዐሸም ወመባግስ ወምን ለዲቡ ለዐለ ዲቡ ህዩብ ለሀለ ረአይ ናይ አማን መሰለን እግልዬ ለሰዴ ብሹል ላቱ ረአይ፣ ምስል ምህነት እንደ ጣባጠው ለሀበው ረአይ፣ እግልመ ዲበ መጅሙዐት ለዐለው፣ ያኒ ምህነት ናይ ሪሰርች ለቦም፣ ናይ በሐስ ምህነት ለቦም፣ እት ብዙሕ እት ፈን ለለአምሮ፣ ብዝሓም ምኖም ዳይሬክተራት፣ ሙደራእ ሰሩ እት ህለው ሰበት ዐለው ዲባ፣ ያኒ እታ ናይለ መእተይ ለሀላ ለሀበውኒቱ ለህለ ለአይ መራ ሰኒ ወቤንያይ ቱ፣ ወአነ እግል ሽቄ ዲቡ ቱ። ክሉ ቱ ለዐለ አዜ። እግል መስተቅበለት ዝያድ ለሐልፈት ሻርሐት ገብእ 10 ሰነት ለወዴካሁ በሐስ ቀሊል ኢኮኒኒ። ለትፈናተ መታክል ሳደፌካ። እለ ህመ ለአዳም ወለ ወሐድ ዲኢኮን፣ እግለት ድራሰት እለ ለወደው በሐስ ለገአ፣ እሊ ለወዐለ ለገአ፣ እግል ተዐርፍ እቡ ለኢቀደርከ መሐገዝ አው መሃኒ ለደቢእ አፍካር ዐለ ዲዩ። መሰለን 10 ሰነት ብዙሕ መታክል ሳደፌካ እስታዝ። እብ እገር ለግስካሁ ህላ፣ መስተቅበላይ እግል ለአምሮ ለወጅብ ቱ። ሰሩ ልትበጽሐመ እንደ ቤልካ፣ ዮም ለልትበጽሐ ለዲ ኢኮኒን እንተ ለካየድካሁ። ሰልፍ ለሐትሐለፋይ መታክል ዲብ አበል ግና ምጸን ዐለትነ፣ ላኪን ምን ልትዘከራ ግኑ መስተቅበለት ከማን እግል ለአሙረን ብድዮም። አዮ፣ ለትሐለፈ መታክል ሚ ቱ? ሐቲ ለዐቤት ምሽክለት ለህሌት፣ ለአምራምነ ወለሓይሳምነ ለሐልፎ ህለው። አምራምነ ወለሓይሳምነ ሐቆ ለሐልፎ ህለው፣ ለእምርነ፣ ለዐገልነ፣ ለጀላልነ፣ ለጀሀነ፣ ኩሉ ለሐልፍ ሀለ። ወዐውለመት መጽእ ህሌት። ዐውለመት ሄነ ደፍኑ ህሌት። ያኒ፣ እብ ቀርብ ለመጽአ እሊ ናይ ቴክኖሎጂ ናዩ ሰኒ፣ ናይ መንፈዐት ቡ ወናዩ መደረት ቡ። ያኒ፣ እግለ ናይከ ነባሪ እንደ አብዳው አው እግሉ እንደ ሸርሸራ፣ እንተ ያኒ እቡ ለኢተትዐጀብ። ወጀኒትነ ዮም ንርኢ ህሌነ፣ እብ ሞባይል ወእብ ታብሌት ወሌጣት እቡ ለተዐጀበ እንዲኮኒ፣ ያ ሰላም። እብ ሕላይ ናይ አቡሆም ወናይ አብዕቦም፣ እቡ አው እብ ናይ አቦቶም፣ እብ መባልስ፣ እብ ዐገል ናይና፣ እብ አፍትሓት ናይና ለልትዐጀበ ኢኮን ጀኒ ለደ፣ እንሻአላህ። ክብሊ፣ እሊ ግተ አትርፍ እግሎም ብካ። አደ እሊ ምስል ሞት መትባዳር ቱ። ያኒ ኦሮት እናስ ወ90 ለሀላ፣ ከም ወ80 ለሀላ፣ አው ዋልዳይት እትሊ ዕምር እሊ ክምሰሉ ህሌት ምት ብድራት ማና አትረፍካቱ አው እብ ኩሉ ለአምሩ ቤት አማኑ አታታ። ሐረት በልሱ ይትበልሱ። ለዐባይ ህሌት እላት። ወለ ለዋድያመ ለሀለ ሸቲት ሓጀት ተአምር ሕክሮብ ልብሎ፣ ማህና ሕክሮባይ። እለ ሕክሮባይ ተ። ብድሕ ክል እሊ ሕና ለንትፎፈል እቡ ወላ ሞዴና ለእምብል እቡ ኢኮን፣ ሐተ ዋድያም የሌና። እለ መበገስተ። ያ ሰላም። ከደ ሚቱ ለአዳም፣ ያኒ እግል እሎም ፍላን እት አካን ፍላን ሀላ እንደ ገለገል እትርፍ ምኑ። ሐር እሊ ሸቅለ ለበይንዬ ኢወዴኮ አነ። በድሓም መደረሲን ሰደውኒ። በድሓም ዲብ እዳራት ህላ፣ ዲብ እዳራት ሰደውኒ። ውዛረት እዕላም ዲበ ለህለው ሸረይጥ ለትረከባ፣ ኩሎም ዲብ ጅምዓነት ለህለው ምንኩም፣ ምን ካን ደባጋስካ፣ ከረ ሙሳ ምን ገብእ፣ ከረ ሐመድ እድሪስ ምን ገብእ፣ ከረ ሰሌማን፣ ከረ ጳውሎስ፣ ኩሎም ለብ ጅምዓና ወለብዕዳም ኢሰሜክዎም። ኦሮ እባ ቀድረቱ አናማ ጋይስ እንደ አነ እለ ረከብኮ ንዓንካ ለንሳ እምብል ዐልነ። ለመሻክል እንተ ሀላ ለትብሉ ነፈር ጅረጥ ልብል ምንከ። አዜ ብለከ ህሌኮ መሰለን፣ አቡነ ጅምዕ ብቴስ፣ ዲብ ፈን ዕጉር ርኢካሁ ማም። ምስልነ ሻረከ። አዜ እግል ሻርክ ቀድረ? ኢቀድረ። ኢቀድራኒ። ሰለስ ስኑን ዐለው፣ ሰብ ዐራት ህለው። እግል ሻርኮ ኢቀድረውኒ። አዜ ለመስአለት ለህሌት፣ እለ መስአለት እለ አታ። እሊ ሰብ እሊ ጌሰ ምን ገብእ ይህለው። እምነ ፋጥነ። በዐል ወግሬት። አይወ። እግል ትሻርክ ዐለት እግላ። ምን ወግሬት ከረበ ከአስናዳ በጽሐት። ሐቆ አስናዳ ኖሶም ለእዳረት እግል ትሳፍር ክም ኢትቀድር እንደ አመረው ተርፈት። አደ ሐቴ እላተ። ካልእ ሚቱ ክመ ለተሐደ መዋሰላት ኢልትረከብኒ። መዋሰላት ወለው ረከብከ ምን ገብእ ለምድር፣ ያኒ አድብር፣ አግቡይ ለእከ ወሰዱይ ልትባጣሕ ገብእ ውሊ። ከላ። ከለማ ምስል መዋሰላት እቡ ክም ዐለ ኬፍ ትርከቡ ኢቀድርኒ። ሕሹብኩብ ገብእ ለምድር። ምስል እሊ ናይ ሰበክ ወስግም ሀላ። አዳም ዮም እት አካን ፍላን ሀላ ለቴልካው ካሳ ተብል እንክር ሳሕል። መሰለን፣ እት ገብገብ ሀለ ለትብሉ፣ ከእንተ ገብገብ ገስከ ምን ገብእ ጋድም ሐሊብ ጠንሐከ። ገለብ ሀለ እንተ ትብሉ፣ እንተ ዲብ ወዲ ኢሎ ጠንሐከ፣ ሽዕብ ጠንሐከ፣ አው ኬን ዒን ዲቡ ጠንሐከ። እት ሮረ ሐባብ ሀለ ለትብሉ፣ ቶከር ሀለ ልብሉከ። ሳፍር። ሳፍር ወገይስ ወሰብክ ሰግብ ንዋዩ አዳሙ ነስእ ሰዱ ገለካ መታሕቴካ መቀዳም ደንን። አፍሓሬን ገይስ። እንክር ማርያ ገስከ ምን ገብእ ለሳብለ ንዋይ ምን ኬንከ ጋሽ ሴቲት ተዐደው ልብሉከ። እሊ ሀላ እደ ለድጌ ለሐዳረት ለሕላይ ወላ እምሪ ልብለኮ ለዐገል ማብትሕ ምስላ ሰብለ ንዋዩ ምስላ እተ ከደን ህለው ልትረከብ። ውሎም ምስል ንዋዩ ምስል ተየልል ገይስ። ወሰር ገለ ከማን፣ ያኒ ሱዳን ገይስ፣ ካርጅ ገይስ፣ አደት ገይሱ እንተ ምስል ሀላ ልብሉክ። እንተ ሀላ እንደ ትብል እሊ ሀላ። አደ እሊ መታክል ናይላ ሸዐብ። ምስል እሊ መ ሀላ ለዕብን ሀላ። ዕምር ሰበት ሀለ ሄኒ ለዐቡ፣ ክም ዐበ ለትሓበር ምኑ። አደት እትሊ ወርሸት ርእያ ለዐልኮ መዐለው ኖሶም ለሐድረው ለህበውኒ ቀደም እላ። ለቀደም ሐምስ ሰነት ለህበውኒ ተ ሕላየት ወለአደ ለህበውኒ ተ በንበንተ። ለትረስዑ። በደ ምኖም። በደ ምኖም። አደ አና ምደ ለነፈር እበ ሰኒ እንደ ሀላ፣ እበ ቅወቱ እንደ ሀላ ህቤኒ ተ ለነስእ። እግልሚ፣ እለ ለአደ ልብለ ሀላ ትትሓበር ምናይ ክልኦት ነፈር ዴብ ሕድ እሉ ለሓብር። ብዕድ ሄንመ ሀላ፣ ያኒ፣ እሊ በያስ ለልቡሉ ሀላ፣ ለነፈር፣ ያኒ፣ ዲብ ለናይከ ዲብ ደሉሉ ዲባ። ዲብ አርሕከ ደሉሉ፣ እንታ ወደ ሔልያይ ጋር ናይናቱ ትብል። ናይናቱ ለሔልያይ ልፍላ አካነት ፍላን፣ አው ፍላን ክነ ቤለ ለልብሎመ ህለው እግልሚ። መሰለን፣ ምና ቀደም ላመ ሳምሐ አልኮ። ናይ ሔልያይት አክማም። አይ፣ ኦሮ ከናዬ ቱ ልብል። አይዋ፣ ሔልያይት አድራር፣ ገላይዶስ ወደ ሐኪም። ሔልያይት አክማም፣ መዕናሃ ዲብ ሰብ ስሕል ኬነ ስክ በዐራግ ቤኔኒ፣ ያኒ ናይና ብዕብናቱ፣ ናይ ብዕብናቱ ልናስ እሊ። ሔልያትናታ። እት ማርያም ምን መጽአከ ናይናታ። እት ባርከ ምን ገይስ ናይናታ። ፍላን ናይናታ ልብል። አክል ላኪን አያተ ለድጌሁ። ታ ነብር ዐላ። ምን ወድ ምንቱ። ምን አያተ ቀቢለቱ። ያ ሰላም። ሐኮ ወዲብ አያ አካን ነብር ዐላ፣ ተርፉ ታ ህለ፣ እንቱም ናይኩም ምን ገብእ ለወልዱ ወለ ወድ ወልዱ ታ ህለ ወዴ። ቤልከ ምን ገብእ ተግ ወአካን በራከ። እሊ ነፈር እሊ ላኪን ሐደ በዐል ድገተ አትባእ በዐል ሀበሮ ዲብ እንቱ መሰለን ጠንሐ። ዔደረት ወድ ህዳድ ዲብ ኩሉ ሕላዩ ዲብ ማርያ ቱ። ሰበት ማርያ ምን ስሕል ዲብ ማርያ እንደ መጣ ዲብ ወነን እንደ ዋረዩ ግላ ወነን ከም ሓላን እንቱሽ ጅማዓት ዐለው፣ ያኒ ወነና ዐያርካ እንደ ቤለው ዲበክ ምሽክለት ወደው ምስሉ። ከዲብ ሹም ህምበድ እንደ ጌሳ ሐረ ሓሁ ክምሰል ፈደዩ፣ ወለ ጋሻ ኤሮታ ሶርሕ ለልግበ ለትብል ሕላየት ቱ ክምሰል ሓልሃቱ፣ ወለ ጋሻ ኤሮታ ወለ ሳላሕ ወነብር ለትብል። መሰለን፣ አደ ሰሮም ገለ እሊ ናስ ማርያ ቱ ልብሎ። ህቱ ላኪን ኢኮን። በዐል ሰኒ እንቱ እንደ መጠዮም ከዲብ እንደ ዐላ ተምድር ገለ ዘምተው ወገለ ተሐደረው። ወአክል ላኪን ሹም እብ ሐበን እንደ ሳርሐዩ ከስክ ስሕል እንደ ጌሳ እብ ንዋዩ ክምሰል ጌሳ። መሰለን ክእነ ለመስል ብዙሕ ዲብ እግል ተአናድፉ ልብካቱ ወሊ እብ አዴመ ለነድፍ ኢኮን። አደ ማለልሃ ቀዳሚት አቡነ አብርሀ ኤልያስ እትለ አስመረ ሀላ። ዲብ እንደ ግስኮ ለረከብክዋ ያኒ ነትፈት ልብል ለዐልኮስ ብዕድ ቀሰት ጠንሐት ዲበ። ያኒ ብዕድ ጠንሐት ዲበ ክቱብ፣ ወራቅ በከለ ወራቅ ምን ርእየን እተ ወራቅ ለትከተበት ብዕደት ጠንሐት ዲበ። ለዲበ ክታብ ዋድህ ለዐልካ ብዕደት። አካን ጠንሐት ያኒ ምነ ናቅሰት ጠንሐት። እደሊ ሚቱ ክናመ እንቱ ጠበዐ ምን ገብእ፣ ለአዳም ቀረዩ ምን ገብእ፣ ለአካነላ ናቅሰት ህሌ እንደ ቤላ፣ ዐመል ሓሪት ግን ሰሒሕ እንቀድር። ትም እምበ ምን ገብእ ላኪን፣ ትም ትም ተ። ካልአይት ኡስታዝ፣ ምትወድ፣ አይወ። ካልአይት ልጁእ ለአምጸዩ መሰለን፣ ለበዝሐ ምጅተማዕ ናይ ትግሬመ ህዬ ዲብ ምድር ሱዳን ነብር። አይወ። ዲብ ምድር ሱዳን ለሀለ ሕላይመ ህዬ ቀሊል ኢኮኒን። አይወ። እሊ እግል በሐስ ሄኒ ለነስአ አግቡይ አው ሄኒ አስሉብ ዐለ። ወለ እለ እስክ አደ ክምሰል ንቆስ ዲ እንተ ታርፈት ህሌት። ጀረብነ። ላኪን ክምሰለ ለሐዴናሁ እግል ኢኮን። ምን ሱዳን፣ ያኒ አዳም ለገይሶ ህለው ወለመጦ። እንደ መልኦ ለመጦ እግልነ ገሌ ሸራይጥ። ወመሰለን ናይ ከንቴባ ሓምድ፣ እብ ክሱስ ከንቴባ ሓምድ ዶክቶር ሃሽም ከሊፋ ሱዳኒ ቱ። እሊ Lords of the Red Sea ለትብል ክታብ አይወ። ማ እብ ክሱሱ ለሸይም ለኡመራእ በሐር አልአሕመር አይወ። ለትብል ወእሊ በሐስ ዋዲ ዐለ። ክእሊ ኮፎ ንርከቡ መሓደረት ዋዲ ዐለ ዲብ ቶከር ወዲብ ቦርሱዳን ወእሊ እለ ኮ ንርከባ ወእሊ ነፈር እምቤ። እለ ገበይ እለ ያኒ እብ ገበይ ሓይስ ከንቴባ ዐሊ ዑስማን እቡ ምን ሱዳን ሐብሬ ክም እንረክብ ወዎሮ ክታብ እብ ዐረቢ ለትከተባ ምኑ እግል ንርከብ ቀደርነ። መሰለን፣ ምን እንክር ናይ እሊ ከሰላማ ጅማዐትና እንደ ጌሰው ለአምጠው እግልና ገሌ ገሌ ናይ ከረ ወደዋይ፣ ናይ ከረ ወደ ኡልባብ ረከብና። ሓምድ ዐብደለ ኖሱ ዲብ 25 ሰነት ዒድ ሕርየት ሰር ሰበት ሐድራ ምሰልነ ምስሉ ለወዴክዋ መቃበለት ዐለት። ናዩ ዲብ እሊ ክታብ እግል እቴ ቀድረ በህለቱ ለከልፍየቱ ወገሌ ምን ሕላይ ናይ ሕላይ ሓምድ ዐብደላ ኦሮ ክታብ ዲቡ እግል ልግባእ ኢቀድርኒ። ከም ክትበት ከማን ዲቡ። ህቱ ኖስ ሓምድ ዐብደላ ፈናን ወሓይስ አቡና ሓምድ ዐብደላ ኖሱመ ብዙሕ እክል ኢፈቀዱኒ። አይወ። እግልሚ ለሐለ ወገይስ ወለአዳም ጠበጦ። ያኒ ማል ገቢል ቱ ለማሉ ማል ገቢል ቱ። ማልዬ ቱ እንደ ቤለ ሄኒ እግል መካስብ ወእግል አርዛቅ ወእግል እለ ለልሐልዩ ኢኮኒኒ። በስ ያኒ ሆሮር ከብዱ እግል አፍግር ወእግል ትግረይት ትግረይት ክም ትሰመ ለወደው ዲብ እሊ ካሰተን ሸርግ፣ ትል ሸርግ ናይ ሶዳን። ምፍጋር ጸሓይ ሱዳን። አይዋ፣ ምፍጋር ጸሓይ ሶዳን። ሰበት ምን ኦሮት ምኖም ቱ ማዕናሃ። ካላኪን እንሰር እትለ ማጽእ ዲብ እንቱ፣ አነ መቃበለት ወዴኮ ምስሉ፣ ከልፍየቱ፣ ተያት ወለዳ፣ ተያ ዐባ፣ ከፎ ጣብጠዩ ለሕላይ፣ ዐዱ፣ ሔልየት ክምሰል ዐለው አበዉ፣ ቀዳምያም፣ እሉ ኩሉ። ገለ አቴና ወገለ ገለ ክም መሰል እብ ክምቦብ እንደ እምቤ ገለ ዋድያም ህሌና፣ ላኪን ፋንጎ ፈጅር በሐስ እንደ ገብአ ወምስሉ መሳደየት እንደ ገብአት። አዜ ሕነ በራምጅ ብና፣ ያኒ፣ ቀደረ ምን ገብእ እሊ ምፍጋር ጸሓይ ሶዳን እግል ኒጊሱ። ግድሚ ለሀረሚት ናይ ሕላይ ለልትበህሎ ዲብ ህሎ። እግል ኒጊሱ በራምጅ ብና። ላኪን ክምሰላ ለኢቀዌከ ዐደዳ ቅድረት ለህሌት ወምስል ኩሉ ተየልል ወግም እንደ አቴከ፣ እንሻላ አምዕል ረቢ ሰዴነ ገብእ አምዕል ለእንገይስ። ለገሌ ገሌ ምኑ እግል እቴ ጀረብና፣ ላኪን ክምሰል ለዋጅብ ናይ አብር ስሌማን ገሌ ምኑ አተላ፣ ናይ ሓምድ ዐብዳለ ገሌ አተላ፣ ገሌ ናይ ከራ ወደዋይ ዲመ ገሌ ገሌ እቱቱያም ህሌና። ላኪን ካፊቱ ከእግል ዓም እብ ሕነ እግል ኒበል ኢንቀድርኒ፣ ወረቢ ዕምር ሀቤና ወሒለት ሀቤና ወመቅደረት መጠት ምን ገብእ እሊ ሰልፍ ቱ። ወእንቡተት እላነ እንቡተቲት እንተ ዋድ ሀሌኮ፣ የምክን ዋሱሉ ብዕዳም ከራካ ለቦቦ ሸባብ ብዕዳም ዋሱሉከ እንደ ጌሰው ኩሉ ለሐዩቡ ከመጦ። በድሓም እሎም ርኤና፣ ልቦም ልትሐበንቶም እሎም ሸባብ ልእሎም ርኤና። ወብዙሕ ሽቁል ሀላ፣ እግል ሽቀው ለቀድሮቶም ወእግል ሊደው ቀድሮ መዕናሃ። ኡስታዝ፣ እደንጎባ እግል ቲበለ ለተሐዜ፣ እግልሚ ሽቁል ሰኒ ሸቅየካ፣ እግል ትግራይት ሐቴ ምስዳር ጋጥ ቀደምተ። እብ አዴ እግል ሐዳይስ አጅያልመ ሄኒ ገበይ ለፈትሐካ እንተ። ለወራት ህዬ ክመ ልትብል ህሌከ፣ ፍሬ እድም ተ ለእለ ህሩሳም ምን ህሌነ ኢኮ እስክ አዴ ለበዝሐ ታርፍ ክም ሀላ ተህድግ ህሌከ። ምጅተማዕ እግል ሊደዩ ለብዲቡ፣ መትአያስ እግል ለህሌ እግሉ ብዲቡ፣ እሊ ክም አራእ ከማን ቃርብ ዐለ። ኩሉ ዎሮ ክል እንክሩ ምግል ሊደክ ብምሰልቡ፣ ደንጎባ እግል ቲበላ ለትሐዜ። ደንጎባ በስ መብላና፣ ያኒ ሕነ ዓዳትና ካሰተን በህል ነባሪና ክፋል ናይለ ዓዳት ቱ። ዲቡ ንትሓፈዝ፣ ንሕፈዙ፣ እሎም አበውና ወእማትና ልትረሬር ለህለው ነአትርፉ ምኖም ለዐገል ህቱቱ ለልአናብረና ወህቱቱ ለልሐሽመና። እትለ ወርሸት ለሻረከው፣ ያኒ እትለ ንቃሽ 123 ነፈር ቶም። ተ ሰለስ ዮም ለሻረከው በሎት። ተ እፍትታሕ ምን 250 ወለዐል ሹሩክ ዐለ። ላኪን ለእፍትታሕ ቱ እትለ 123 ነፈር ቶም ለሻረከው። እሎም እግል እሊ ረአይ ሰኒ፣ ረአይ ሃይባም ህለው። ላኪን ምስላ ፊሐ ናይ ገቢልና እሊ ሕውት ቱ። ሰበት እሊ ክልና ዲባ በሐስ ነትበገስ ወፍንቱይ አነ ምን እትፋኔ መደርሲን ለተ ከብደ ሸዐብ ለህለው ያ ሰላም። ወተ ከደን ለህለው እንደ ጀምዐው እሊ ናይ ሕላይ ሽዕር ሌጣቱ የም አሎ በሀለና ዓዳት እንደ ጀምዐው ልጅምዑ ወተት ከሰሰት ሸህር ልቀዱሙ። አና እሊ ክታብ እዱሉይ ህሌኮ ቤለ ምን ገብእ፣ ዲበ መፈውድየት ናይ ዓዳት ወርያደት ቀደመው ምን ገብእ፣ እግል ልትጋናሕ ቀድር፣ እግል ልትርኤ ቀድር። ምን ሐመቅ ምክር ልትሀየብ ህለው ጅማዐት ሓይሳም ወአምራም ህለው ምኒና ወለዐል ልትሀየብ። ወምን ሐይስ የምክን በክት ናይ ጥባዐት ረክብ፣ መስሉመ ጤብዐት ሕድሪ ህለው፣ ናይ ጀብሀት ሸዕብየት ህለው፣ ወዛረት እዕላም ህሌት። አዜ አና እላ ወእላ ዋዲ ህሌኮ፣ አና እላ ወእላ ዋዲ ህሌኮ። አሃ፣ እግል ልሰጀል ለው በሀላ ምን ገብኡመ ሐብሬ ፍላን እት አካን ፍላን ሀላ፣ ፍላን እት አካን ፍላን ሀላ። ንዑ ምጦ ዲብና ምን ገብእ ወዲብኩም ምን ገብእ። እሊ እግል ኒዴ ብና። ወምን ለዐል ኩሉ፣ ያኒ፣ ሕነ እግል ለህግያና እግል ንትሐበን እባ ወእግል ንክደማ ብና። ሕኩመት ለሀበተናቱ ለህሌት በክት፣ ያኒ፣ ኢትረከብን፣ ያኒ፣ ታ ልትረከብ። ብዝሓም እሎም አዜ ክእነ ዲብ በህል ነባሪ ሕፍዝ ገብእ ክም ረአው ካርጂን እትለ አስመረ ለህለው፣ ዲብ አፍሪቀ ሕነ ክእነ ኢርኢናኒ። ሕኩመት እንደ ተአየሰት ክእነ ዓዳቱ ሸዐብ እግል ልሕፈዝ በክት እንደ ሀበት፣ እብ ህግየ እም እንደ አድረሰት፣ እብ ህግየ እም ባሕሲን እንደ አፍሬት፣ ከክእነ ለትወዴ ሕነ ዲብለ አፍሪቀ ርእያም ይሕነ ቤለውነ ብዝሓም ህሎም። ዲብ ወለ እግል ሓይስ ሰፊርመ እንደ ጌሰው ክእነ ለቤለው ህሎም። አዜ እለ ፍርሰት እለ ለራክባምለ ምን ሀይበካተ? እት እርድ ብዕድ ሐተ ሉቀት ረስምየት ወደ ወገለት ወደ መዓ ሰላማት። ላኪን ሕኩመት እብ ዓዳትኩም ሕፈዞ፣ እብ ዓዳትኩም ተሐሸሞ፣ እብ ዓዳትኩም ንበሮ፣ ወእብ ድረሶ፣ ወእብ ተዐለሞ ትብለና ህሌት። እለ ፍርሰት እለ ሕነ ንትነፈዕ እበ። ንሽቄ፣ ንክደም፣ ምዶል ለጣባዕ እብለ ኢከስስ። አምዕል ቡ። አምዕል ቡ ንጅማዕ ወንስዳያ እግለ ሕኩመት። አክል እሊ እንደ ወዴት፣ አክል እሊ እንደ አፍገረት ትከድም ለህሌት ሕኩመት ሄኒ፣ መጦራ ነፍገር ንስዳያ፣ ነሐምዳ፣ መጦራ ንብጣር፣ እግልና ሰበት ከድም ህሌት፣ ወእግልና ሰበት ሰደ ህሌት። ከእብሊ አና አወል እግላ እሊ ፍርሰት ለከልቀት እግልና ሕኩመት፣ እሊ በክት ለሀበተና ሕኩመት እግል ሐምድ እፈቴ። ወሀለ ለመፎድየት ዓዳት ወርያደት ወውዛረት እዕላም ወእግል ኩሎም እትሊ ወርሸት እንደ ሻረከው፣ እግል መሕበር ጎማት ዲቡ እንደ ሻረከው፣ እሊ ያኒ ቤንያይ ላቱ ረአይ ለህበውነ እግሎም ሐምድ፣ ያኒ ምን አቃሊም 70 ነፈር ቶም ለመጠው፣ ወ52 ነፈር ምን አስመራ ቶም ለሻረከው እትሊ ንቃሽ፣ ወእሎም ኩሎም እንደ ተዐበው ለህበውናቱ ዐባይ ሓይሳም፣ ከነትብና፣ ዕጋልና፣ እትዬታትና፣ እምባራታትና፣ እማትና፣ መደርሲንና፣ ሸባብና፣ ባሕሲንና፣ ሰሓፊንና፣ ኩሎም ሐምደ ዐባይ ተስትህሎም፣ ሕድ ንርፋዕ ወእግል ህግያና ንክደም ወትሕድ ንስኔ፣ እብ ፍክር ወእብ ማደት። ክልኢተን እብለን ትትበነ ህግያ። ፍክርና ኢነጥማዕ ወማዳትና ከማልናመ ኢነጥማዕ። ያ ሰላም። እግል ጂልና ያ ሰላም። ንክሬ። እላተ ለብል። ሽኩረን እስታዝ ባሕስ ወኬትባይ እስታዝ መሐመድ ስዒድ ዑስማን፣ ፋዬሕ ሸርሕ ሀብካና። ካልእ ወክድ እሊ እቡ ለተምም ኢኮኒን፣ ለአውቃይካ ወቃይ ዐቢት እግሉ ከደምካ እግል ትግራይት ወዲ አክር ለቤልካ ህግየ ምንግና ወኬን ለትትበህል አለቡኒ። እብ ፍክርና ወእማልና እግል ትዕቤ ወእግል ትግመል ትግራይት እግል ንክደም ዲብነ። ሽኩረን እስታዝ ሐምደካ። ሓይሳም ወሓይሳት መተቅብለት በርናምጅ ቴራብ እግል ዮም ምዕል ዱሉይ ለዐለ በርናምጅ እለ ታማ። እስክ ብዕድ ጋሻ ንትራከብ። እሰላመት።